କନେ ପ୍ରଭୁ ଯୀଶୁକେ ବିଶ୍ୱାସ କରବାଏ, ସେମାନକେ ତାକର ପାପକେ ମୁଇଁ ଖଣ୍ଡନ କରବି ବୋଲି କହେଲା। ତାକର ପାପକେ ମୁଇଁ ଖଣ୍ଡନ କରବି ବୋଲି କହେଲା। ତେବେ ଜନେ ପ୍ରଭୁ ଯୀଶୁକେ ମହାପ୍ରଭୁ ଆଏ ବୋଲି ମାନବାଏ, ପ୍ରଭୁ ମୁଇଁ ପାପୀ ଆଏ, ମକେ କ୍ଷମା କର ବୋଲି କନେ କହେବାଏ, ସେମାନକେ କେନ୍ତା କରସି ବୋଲେ ତାକର ପାପକେ କ୍ଷମା ଦେସି ପ୍ରଭୁ। କ୍ଷମା ଦେଲା ଉତାର କେନ୍ତା ହେସି ବୋଲେ, ଏ ଜଗତ ଲଗେ ଆମେ ଆରାମରେ ବଞ୍ଚବୁ, ବଞ୍ଚବା ଏତିକି ଦିନ। ଆରେ ଜେଡ଼ଦା ମିସ୍ ତ ମରି ଯିବାଟା ଏକା, ମରିଗଲା ଉତାରେ ଆମକେ ସ୍ୱର୍ଗ ରାଜ ଦେସି। ବୁଝଲାସ କି ନାଇଁ? କାଇଟା ଦେସି? ସ୍ୱର୍ଗ ରାଜ। ତେବେ ସ୍ୱର୍ଗ ରାଜ ଆମେ ପାଇବାର ଅଛେ ବୋଲେ ଯୀଶୁ ପ୍ରଭୁ ଆକା ବାଟ, ଯୀଶୁ ପ୍ରଭୁ ଆକା ସତ୍, ଯୀଶୁ ପ୍ରଭୁ ଆକା ଜୀବନ। ଯୀଶୁ ମହାପ୍ରଭୁ, ଏବେ ଗୋଟେ ବିଷୟ ତମକୁ ଗୋଟେ ପ୍ରଶ୍ନ ପଚାରବି, ବାବା ବୋଲବାଟା ଗୋଟେ କାକା ରହିସି କି କେତେ ଅଧିକ ରେ ଭାଇ? କାକେ ମିଶା? ବାବା, ଗୋଟେ ବାବା, ଗୋଟେ ରହିସି କି ଅଧିକ ଲୋକ ରେ ଭାଇ? କୁହ ତ। ହାଁ? ସତ୍ ବାବା, ଆମକେ ପାଇଲା ବାବା ଗୋଟେ ଲୋକ ଏକା ରହିସି। ମକେ ମିଶା ଗୋଟେ, ତମକେ ମିଶା ଗୋଟେ। ତେବେ ପୃଥିବୀ ଲୋକ ରହିଲା ସବୁ ଲୋକକେ ଆମକେ ସୃଷ୍ଟି କରଲା ଲୋକ ଗୋଟେ ଲୋକ ଏକା ଅଛେ। ଗୋଟେ ମହାପ୍ରଭୁ ଏକା ଅଛେ। ତେବେ ହାଇ ମହାପ୍ରଭୁକେ ଏକା ଆମେ କେନ୍ତା କରବାର ଅଛେ ବୋଲେ ଜାନବାର ଅଛେ। ନାଇଁ ଜାନଲେ ଭଲ୍ ନାଇଁ। ଏବେ ମାମା ବୋଲେ ଜାନି, ଆତା ବୋଲେ ଜାନି, ଦିଦି ବୋଲେ ଜାନି, ତୋର ବାବା କୋନ୍ ଆଏ ରେ ବୋଲେ କେ ଜାନୁ, ମୁଇଁ ନାଇଁ ଜାନି ବୋଲେ କେନ୍ତା ରହିସି, କେତେ ଲାଜର କଥା, ସତ୍ କି ନାଇଁ? ତେବେ ଆଜିକାଲି ସବୁ ଲୋକକେ ଜାନଲେ ସିନା ସତ୍ ମହାପ୍ରଭୁ କୋନ୍ ଆଏ ନାଇଁ ଜାନବାର। ସତ୍ ବାବାକେ, ଆମର ନିଜର ବାବାକେ, ଆମକେ ସୃଷ୍ଟି କରଲା ବାବାକେ, ଏ ଫଲ୍ ମୂଲ ସବୁ ସୃଷ୍ଟି କରଲା ବାବା କୋନ୍ ଆଏ ନାଇଁ ଜାନବାର। ବୁଝଲାସ କି ନାଇଁ? ଦେଖି ଦେଖା ତ, ଏଟା ମାନେ କେନ୍ତା ଡଙ୍ଗର ପର୍ବତ, ଏଟା ମାନେ କୋନ୍ ଆଏ ସୃଷ୍ଟି କରଲା ଅଛେ? ହାଁ? ଏଟା ମାନେ ତାର ନିଜେ ଆଇଲା କି ନୟା? ଏବେ ମନେ କର ତମେ କେନ୍ତା କରବା, ଲହୁ ମଞ୍ଜି ଗୋଟେକ ରଖିଦେବା, ଗୋଟେକ ସାନଟା ରଖିଲେ ବୋଲେ ଖେଜି ଖେଜି କେତେ ତଲୁନି। ଏଟା କୋନ୍ ଥାନ ନୁହେଁ?